हेलो एवरीवन, वेलकम टू एसएस ओडिया ट्यूटोरियल। आज आम भाषार संज्ञा स्वरूप और लक्षणर जहाँ सब इम्पोर्टाट क्वेश्चन रही से समस्त आलोचना करवा। प्रथम प्रश्न हेउची केउ धातुरे आ प्रत्यय युक्त होई भाषार सृष्टि? भाष धातु, भाष्य, उप, अणि। सठिक उत्तर हेउची भाष धातु। भावर बाहक कौन? भाव व्यक्त, भाषा, काव्य, लोक साहित्य। सठिक उत्तर हेउची भाषा। भाषा शब्दर ग्रीक प्रतिशब्द कौन? लैंग्वेज, लॉग्स, लोगस, लोगोउस। सठिक उत्तर हेउची लोगस। ग्रीक लोगस रो अर्थ कौन? चिंता, भाव, चिंता शक्ति, चिंता और भावधारा। सठिक उत्तर हेउची चिंता शक्ति। मनुष्यर मौलिक चिंतन और विकसित ज्ञानर परिप्रकाश लगी किए हेउची श्रेष्ठ माध्यम? कविता, वाक्य, नाटक, भाषा। सठिक उत्तर भाषा। इंग्राजी शब्द लैंग्वेज लाटिन रो केउ शब्द सहित संपृक्त? लैंगुआ, लिंगुआ, लोगोस, लोगोस। सठिक उत्तर हेउची लिंगुआ। लिंगुआ शब्दर अर्थ कौन? भाव, वाक्यंत्र, कंठ, जिह्वा। सठिक उत्तर हेउची जिह्वा। ध्वनि उत्पादनक्षम मनुष्यर वाक्यंत्रर श्रेष्ठ अंश कौन? कंठ, कर्ण, जिह्वा, मस्तिष्क। सठिक उत्तर हेउची जिह्वा। व्यक्तावाची वर्णा जेसांग ते इमे व्यक्तवाचः बोली किए मत प्रदान करिसंती? शंकराचार्य, पाणिनि, पतंजलि, कपिलमुनि। सठिक उत्तर हेउची पतंजलि। भाष व्यक्तयां बाची भाषार एपरी संज्ञा किए देइछंती? पाणिनि, पतंजलि, कपिलमुनि, भरतमुनि। सठिक उत्तर हेउची पाणिनि। संकेतितो ध्वनिव्रातः सा भाषात्युच्यते बुधैः ଏହା किए कहिछंती? दंडी, कपिलमुनि, कात्यायन, पाणिनि। सठिक उत्तर हेउची कपिलमुनि। Language can be thought of as organized noise used in situations. ଏହା କିଏ କହିଛନ୍ତି? R.H. ରବିନ୍ସ, M.A.K. ହାଲିଡେ, ଆର୍ନୋଲ୍ଡ। ଉଭୟ ଖ ଓ ଗ। ସଠିକ ଉତ୍ତର ହେଉଛି ଉଭୟ ଖ ଓ ଗ। ଆର୍ନୋଲ୍ଡ, M.A.K. ହାଲିଡେ ଆଣ୍ଡ ଆର୍ନୋଲ୍ଡ ଉଭୟ କହିଛନ୍ତି। ଭାଷା ମନୁଷ୍ୟର ମୁଖ ନିଃସୃତ ଧ୍ୱନିମାନଙ୍କର ଏକ ନିୟମାବଦ୍ଧ ପଦ୍ଧତି। ଏହି ସଂଜ୍ଞା କିଏ ନିରୂପଣ କରିଛନ୍ତି? ଗୋଲକ ବିହାରୀ ଧଳ, ମଙ୍ଗଳଦେବ ଶାସ୍ତ୍ରୀ, କୁଞ୍ଜ ବିହାରୀ ଦାସ, ଆମସ ସଟନ। ସଠିକ ଉତ୍ତର ହେଉଛି ଗୋଲକ ବିହାରୀ ଧଳ। ଧ୍ୱନି ବିଜ୍ଞାନ ପୁସ୍ତକର ରଚୟିତା କିଏ? ପାଣିନି, ବିଶ୍ୱନାଥ କବିରାଜ, ମଙ୍ଗଳଦେବ ଶାସ୍ତ୍ରୀ, ଗୋଲକ ବିହାରୀ ଧଳ। ସଠିକ ଉତ୍ତର ଗୋଲକ ବିହାରୀ ଧଳ। ଇଣ୍ଟ୍ରୋଡକ୍ଟରୀ ଲିଙ୍ଗୁଇଷ୍ଟିକ୍ସ ଗ୍ରନ୍ଥର ରଚୟିତା କିଏ? ଜନ୍ ବିମ୍ସ, ହଲ୍, ଏଚ୍ ସୁଇଟ୍, ହକେଟ୍। ସଠିକ ଉତ୍ତର ହେଉଛି ହଲ୍। 7 କ୍ୟାରେକ୍ଟରିଷ୍ଟିକ୍ସ ଅଫ୍ ହ୍ୟୁମାନ୍ ଲାଙ୍ଗୁଏଜ୍ ଗ୍ରନ୍ଥର ରଚୟିତା କିଏ? ହଲ୍, ହକେଟ୍, ଜନ୍ ବିମ୍ସ, ଏଚ୍ ସୁଇଟ୍। ସଠିକ ଉତ୍ତର ହେଉଛି ହକେଟ୍। ବିଭିନ୍ନ ଲକ୍ଷଣ, ବିଭିନ୍ନ ପ୍ରବୃତ୍ତି ଓ ବିଭିନ୍ନ ରୂପ ଏଗୁଡ଼ିକ ଭାଷାର କ'ଣ? ତିନୋଟି ଦିଗ, ତିନୋଟି ରୂପ, ତିନୋଟି ପ୍ରବାହ, ତିନୋଟି ଉପାଦାନ। ସଠିକ ଉତ୍ତର ହେଉଛି ତିନୋଟି ଦିଗ। ଭାଷାର କେତୋଟି ଲକ୍ଷଣ ଏହାର ସ୍ୱରୂପ ବିଶ୍ଳେଷଣରେ ଅଧିକ ସହାୟକ ହୋଇଥାଏ? 2ଟି, 3ଟି, 7ଟି, 12ଟି। ସଠିକ ଉତ୍ତର ହେଉଛି 3ଟି ଲକ୍ଷଣ ଯାହାକି ଭାଷାର ସ୍ୱରୂପକୁ ବିଶ୍ଳେଷଣରେ ଅଧିକ ସହାୟକ ହୋଇଥାଏ। ଆଜିର ଶେଷ ପ୍ରଶ୍ନ, ଭାଷା ହେଉଛି ସାମାଜିକ ପରିସ୍ଥିତି ଅନୁଯାୟୀ ସ୍ପଷ୍ଟ ଓ ସଂଗଠିତ ଧ୍ୱନି ସକଳ। ଏହା କିଏ କହିଛନ୍ତି? ହକ୍ଟେ, ଏଲ୍.ଏଚ୍. ଗ୍ରେ, ହାଲିଡେ, ଜେ. ବେନ୍ଦ୍ରିଜ୍। ସଠିକ ଉତ୍ତର ହେଉଛି ହାଲିଡେ କହିଛନ୍ତି। ଇଏ ଥିଲା ଆଜିର ଭାଷାର ସଂଜ୍ଞା, ସ୍ୱରୂପ ଓ ଲକ୍ଷଣର ପ୍ରଶ୍ନାବଳୀ ଯାହାକି ବର୍ତ୍ତମାନ ଆମେ ଆଲୋଚନା କଲେ। ଯଦି ଆପଣମାନଙ୍କୁ ଭିଡ଼ିଓଟି ଭଲ ଲାଗିଥାଏ ତାହେଲେ ଲାଇକ୍ କରନ୍ତୁ, ଫ୍ରେଣ୍ଡମାନଙ୍କ ସହ ସେୟାର କରନ୍ତୁ ଏବଂ ଆମ ଚ୍ୟାନେଲଟିକୁ ସବସ୍କ୍ରାଇବ୍ କରନ୍ତୁ ଯାହାଫଳରେ କି ପ୍ରତିଟି ଭିଡ଼ିଓର ନୋଟିଫିକେସନ୍ ଆପଣମାନେ ଯଥାଶୀଘ୍ର ପାଇପାରିବେ। ଥ୍ୟାଙ୍କ ୟୁ।